ཡ་ཇུ་ལེ། ཏེ་ནེ་ཚང་མ་ལ་སྔ་དྲོ་བདེ་ལེགས་ཉམ་པོ་ཇུ་ཞུ། སྐྱོད་པ་ས་ན་ཏེ་ནེ་ང་དང་མདང་ནེ་ཙོགས་ས་ཏེ་རིང་ང་དང་འཕགས་པ་ཐུགས་རྗེ་ཆེན་པོ་ཏེ་ནེ་འཕགས་པ་སྤྱན་རས་གཟིགས་ཀ་ཏེ་ནེ་ང་དང་བསྟོད་པ་དགེ་སློང་མ་དཔལ་མོའི་བསྟོད་པ་ཏེ་ནེ་ང་དང་པོ་བསྟོད། ཏེ་ནེ་ང་དང་མདང་ཞུ་ཁན་ཙོགས་ས་ང་དང་ཀ་བོ་ཨོཾ་འཇིག་རྟེན་མགོན་པོ་ལ་ཕྱག་འཚལ་ལོ། འཇིག་རྟེན་ལྷ་མ་སྲིད་པ་གསུམ་གྱི་བསྟོད་པ་པོ། ལྷ་ཡི་ཚོགས་བདུད་དང་ཚངས་པའི་བསྟོད་པ་པོ། ཐུབ་པའི་རྒྱལ་མཆོག་བསྟོད་ནས་སྒྲུབ་པ་མཛད་པ་པོ། འཇིག་རྟེན་གསུམ་གྱི་མགོན་པོ་མཆོག་ལ་ཕྱག་འཚལ་ལོ་ཞུ་ཁན་ནི་ཚིག་ལྔ་བོ་ཁྱེར་ཏེ་ན་ཏེ་ནེ་ང་དང་བསྟོད་པ་མདོར་བསྡུས་པ་ཞུ་ཁན་བོ་ནོག་ཧ་ལ། བསྟོད་པ་མདོར་བསྡུས་པ་ཞུས་ན་ཏེ་ནེ་འཕགས་པ་ཐུགས་རྗེ་ཆེན་པོ་ཏེ་ནེ་འོ་ད་འཕགས་པ་ཐུགས་རྗེ་ཆེན་པོ་སྤྱན་རས་གཟིགས་ཀ་བསྟོད་པ་མདོར་བསྡུས་ཅོས་སེ་ས་ལ་མཛད་དེ་ནོག་ཡ་ལེ། ཏེའི་སྟིང་ནེ་བདེར་གཤེགས་པདྨའི་སྐུ་ཚེ་ཀུན་བཟང་འཛིན་པ་པོ་ཞུ་ཁན་བོ་མདང་ནེ་ཞུ་ཁན་ཙོགས། ཏེ་ནེ་བར་ལ་ཏེ་ནེ་ང་དང་བསྟོད་པ་རྒྱས་པ་ཅོས་སེ་ཞུས་སོ་ཀྱག། ཏེ་ནེ་མཇུག་མའི་ཀ་ཏེ་ནེ་ང་དང་འོ་ད་བསྟོད་པའི་ཕན་ཡོན་ཞུས་ཏེ་ཏེ་ནེ་འོ་ཏེ་ཞུས་སོ་ཀྱག། སྐྱོད་པ་ས་ན་ང་དང་བསྟོད་པ་བོ་ཁྱེར་ཏེ་ན་ཁག་ཅི་ཞུ་ཅེ་ན་དག་ས་ང་དང་ཁག་གསུམ་ཙོགས་ཤིག་ཨིན་ན་ཕེས་སེ་ཞུ་ནོག། རྩ་བའི་ང་དང་བསྟོད་པ་མདོར་བསྡུས་པ། བསྟོད་པ་རྒྱས་པ། ཏེ་ཏེ་ནེ་བསྟོད་པའི་ཕན་ཡོན་ཞུས་ཏེ་སྐྱོད་ད། ཏེ་ནེ་སྐྱོད་པ་ཏེ་ནེ་ང་དང་མདང་ཏེ་ནེ་ང་དང་བསྟོད་པ་མདོར་བསྡུས་པའི་ནང་ནེ་ཚིག་གསུམ་པོ་མདང་ང་དང་མདོར་བསྡུས་ཅོས་སེ་ཞུས། ཀ་བོ་ཨོཾ་འཇིག་རྟེན་མགོན་པོ་ལ་ཕྱག་འཚལ་ལོ། འཇིག་རྟེན་ལྷ་མ་སྲིད་པ་གསུམ་གྱི་བསྟོད་པ་པོ། ལྷ་ཡི་ཚོགས་བདུད་དང་ཚངས་པའི་བསྟོད་པ་པོ་ཞུས་སེ་ང་དང་མདོར་བསྡུས་ཅོས་སེ་ཞུས། ད་དེ་རིང་ཏེ་ཡོག་ནེ་ང་དང་ཐུབ་པའི་རྒྱལ་མཆོག་བསྟོད་ནས་སྒྲུབ་པ་མཛད་པ་པོ། འཇིག་རྟེན་གསུམ་གྱི་མགོན་པོ་མཆོག་ལ་ཕྱག་འཚལ་ལོ་ཞུ་ཁན་ནི་ཚིག་གཉིས་པོ་མ་ནེ་ང་དང་འགྲེལ་བཤད་མི་ཞུ། ཏེ་སྟིང་ནེ་རྒྱས་པ་བོ་ཏེ་ནེ་ང་དང་བསྟོད་པ་རྒྱས་པ་བོ་བདེར་གཤེགས་དཔག་མེད་ཞུ་ཁན་ནི་ཐོ་རེ་ནེ་ང་དང་འགོ་ཚུགས་ཁན་ནི་སྐྱོད་ད། སྐྱོད་པ་ས་ན་ཏེ་ནེ་ང་དང་ཐུབ་པའི་རྒྱལ་མཆོག་བསྟོད་ནས་སྒྲུབ་པར་མཛད་པ་པོ་ཞུ་ཁན་ནི་ཚིག་པོ་ཅི་ཞུས་ཟེར་ན་ཐུབ་པའི་རྒྱལ་མཆོག་ཞུས་སེ་དུག། ཐུབ་པ་ཞུ་ན་ང་དང་དུས་རྒྱུན་ནེ་ཞུ་བ་ནོག། ཐུབ་པ་སངས་རྒྱས་བཅོམ་ལྡན་འདས། ཐུབ་པ་ཤཱཀྱ་ཐུབ་པ་ཧ་ལེ། ཐུབ་པ་སངས་རྒྱས་བཅོམ་ལྡན་འདས་སི་ཏེ་ནེ་བསྟན་པ་ལས་ཕྱི་རོལ་དུ་གྱུར་པ། ཡང་ན་ང་དང་ནང་པའི་བསྟན་པ་ལས་ཕྱི་རོལ་དུ་གྱུར་པ། ཏེ་ནེ་ཕྱི་རོལ་ཏེ་ནེ་མུ་སྟེགས་པའི་བསྟན་པ་ཀ་བོ་དཔེར་ན་སེར་སྐྱ་པ་དང་ཏེ་ནེ་ང་དང་གཅེར་བུ་བ་དང་ཏེ་ཙོགས་སེ་ཏེ་ནེ་སྟོན་པ་མང་པོ་ཞིག་ཡོད་ཀྱག་ཧ་ལེ། ཏེ་འུན་ཏེ་ནེ་ཐུབ་པའི་རྒྱལ་མཆོག་ཞུས་ཏེ་ཏེ་དག་ཅི་ཞུས་ཏེ་ན་ཞུ་ན་ཏེ་ཙོགས་སེ་ཏེ་ནེ་མུ་སྟེགས་ཏེ་ནེ་ང་དང་སེར་སྐྱ་པ་དང་དྲང་སྲོང་པ་དང་གཅེར་བུ་པ་དང་ཏེ་ཟུག་གི་སྟོན་པ་མང་པོ་ཡོད་ཀྱག་ལ། ཏེ་སྟོན་པ་འུན་ནེ་སང་ཏེ་ནེ་ང་དང་ཐུབ་པའི་རྒྱལ་མཆོག་ཏེ་སྟོན་པ་འུན་ན་ཏེ་ནེ་ང་དང་ཕྱག་མ་ཕུལ་ལ། ཏེ་འུན་ན་ཕྱག་ཕུལ་ཅེས་པོ་འདོར་ཏེ་སྤངས་ཏེ་ཏེ་ནེ་བདུད་བཞིའི་གཡུལ་ལས་རྒྱལ་བའི་ཞུས་ཏེ་ཐུབ་པའི་རྒྱལ་མཆོག་ཏེ་འུན་ན་སྐྱབས་སུ་འཛིན་ཅེས་པོ་ཕངས་སེ་ཏེ་ནེ་བདུད་བཞི་ལས་རྒྱལ་བའི་ཏེ་ནེ་བདུད་བཞི་ལས་རྒྱལ་བའི་མཆོག་ཏེ་ནེ་སུ་ཨིན་ནོག་ཞུ་ན་ཏེ་ནེ་སྐབས་སུ་བབ་པ་ཏེ་ནེ་ང་དང་འཕགས་པ་ཐུགས་རྗེ་ཆེན་པོ་ཉེ་རང་བཞུགས་ཏེ་ནོག། ཏེ་ནེ་ཐུབ་པའི་རྒྱལ་མཆོག་ཐུབ་པ་སངས་རྒྱས་བཅོམ་ལྡན་འདས་ཀྱི་བསྟན་པ་ལས་ཕྱི་རོལ་དུ་གྱུར་པའི་མུ་སྟེགས་པའི་བསྟན་པ་ལ་སོགས་པ་སྟོན་པ་མང་པོ་ཞིག་ཡོད་ཀྱག། ཕྱི་རོལ་གྲངས་ཅན་པ་དང་མུ་སྟེགས་པའི་སྟོན་པ་མང་པོ། ཏེ་འུན་ནེ་སང་ཏེ་ནེ་ང་དང་ཏེ་འུན་ཙོགས་སྐྱབས་སུ་འཛིན་ཅེས་པོ་ཕངས་ཏེ་ཏེ་ནེ་བདུད་བཞི་ལས་རྒྱལ་བའི་ཏེ་ནེ་ང་དང་ཐུབ་པ་སངས་རྒྱས་བཅོམ་ཐུབ་པ་ཏེ་ནེ་བདུད་བཞི་ལས་རྒྱལ་བའི་ཏེ་ནེ་ང་དང་དག་ས་འཕགས་པ་ཐུགས་རྗེ་ཆེན་པོ་ཉེ་རང་ང་ཏེ་ནེ་ང་ཞེ་བསྟོད་ད། བསྟོད་པ་ལ་ཏེ་ནེ་ཉེ་རང་ཅི་མཛད་དུག་ཞེ་ན་ང་ཞེ་དོན་ཐམས་ཅད་འགྲུབ་པ་མཛད་དུག། དོན་ཐམས་ཅད་འགྲུབ་པ་མཛད་མཁན་པོ་ཏེ་ནེ་འཕགས་པ་ཐུགས་རྗེ་ཆེན་པོ་ཉེ་རང་བཞུགས་ཏེ་དུག་ཞུ་དང་། ཐུབ་པའི་རྒྱལ་མཆོག་བསྟོད་པས། ཏེ་ནེ་བསྟོད་པ་ལ་ཏེ་ནེ་ཅི་སྐྱོད་དུག་ཞུ་ན་སྒྲུབ་པ་མཛད་པ་པོ། བསྟོད་པ་ལ་ཏེ་ནེ་དོན་ཀུན་འགྲུབ་དུག། ང་ཞེ་གནས་སྐབས་ཀྱི་དོན་མཐར་ཐུག་གི་དོན་ཏེ་ཚང་མ་ཏེ་ནེ་ང་ཞ་འགྲུབ་དུག། གནས་སྐབས་ཀྱི་དོན་ཏེ་ནེ་ང་དང་ཏེ་ནེ་ལུས་ཀྱི་ཏེ་ནེ་ང་དང་ན་ཚ་སྡུག་བསྔལ་ལ་སོགས་པ་ཏེ་ཟུག་ཞི་ཅེས་དང་ཚེ་འདིའི་ཏེ་ནེ་ང་དང་འོ་ད་སྡུག་བསྔལ་ཞི་ཅེས་དང་གནས་སྐབས་ཏེ་ནེ་མཐར་ཐུག་ཏེ་ནེ་ང་དང་ཏེ་ནེ་ཐར་པ་དང་ཐམས་ཅད་མཁྱེན་པའི་གོ་འཕང་ཐོབ་ཅེས་དང་ཏེ་ཟུག་ཚང་མ་ཏེ་ནེ་ཉེ་རང་འགྲུབ་ཐུབ་དུག། ཏེ་སྒྲུབ་པ་མཛད་མཁན་པོ་སུ་བཞུགས་ཏེ་དུག་ཞུ་ན་མཛད་པ་པོ་ཏེ་སུ་ནོག་ཞུ་ན་ཏེ་ཚང་མ་ང་དང་དོན་ཐམས་ཅད་འགྲུབ་བཅུག་མཁན་སྒྲུབ་པ་མཛད་མཁན་པོ་སུ་ནོག་ཞུ་ན་འཕགས་པ་ཐུགས་རྗེ་ཆེན་པོ་ཉེ་རང་བཞུགས་ཏེ་ནོག་ཞུ་ཏེ་ན་སྐྱོད་ད། ཐུབ་པའི་རྒྱལ་མཆོག་བསྟོད་པས་སྒྲུབ་པ་མཛད་པ་པོ། འཇིག་རྟེན་གསུམ་གྱི་མགོན་པོ་མཆོག་ལ་ཕྱག་འཚལ་ལོ། སྐྱོད་པ་ས་ན་འཇིག་རྟེན་གསུམ་གྱི་མགོན་པོ། མདང་ནེ་ཞུ་ཁན་ཙོགས་ཏེ་ནེ་འཇིག་རྟེན་གསུམ་པོ་ཏེ་ནེ་ང་དང་དག་ས་ཡི་ཀ་ནེ་ས་འོག་ས་སྟེང་ས་བླ་ཞུས་ཏེ་ཏེ་གསུམ་མ་ཏེ་ནེ་འཇིག་རྟེན་གསུམ་ཞུ་རུ་བ། ཏེ་ནེ་འཇིག་རྟེན་གསུམ་གྱི་མགོན་པོ་མཆོག་ལ་ཕྱག་འཚལ་ལོ། འཇིག་རྟེན་གསུམ། ཏེ་ནེ་ང་དང་འོ་ད་ས་འོག་ས་སྟེང་ས་བླའང་ཞུ་ནོག། ཏེ་ནེ་ང་དང་འདོད་ཁམས་གཟུགས་ཁམས་གཟུགས་མེད་ཁམས་འང་གོ་ཅེས་སོང་དོ་འཇིག་རྟེན་གསུམ་པོ། འོ་ད་འཇིག་རྟེན་གསུམ་མེ། ཏེ་ནེ་ང་དང་མདོར་ན་འདོད་ཁམས་གཟུགས་ཁམས་གཟུགས་མེད་ཁམས། ཏེ་ནེ་ང་དང་མདོར་ན་ཏེ་གསུམ་མང་གོ་ན་ཏེ་ན་ཙོགས་ས་ང་དང་འགྲོ་བ་རིགས་དྲུག་དང་སྐྱེ་གནས་བཞིས་བསྡུས་པའི་འགྲོ་བ་སེམས་ཅན་ཐམས་ཅད་ཀྱི་ཏེ་ནེ་མགོན་སྐྱབས་ཐུགས་རྗེ་འོ་ད་ཨ་ཟུག་མཛད་མཁན་པོ་ཞུས་ཏེ་ན་འཇིག་རྟེན་གསུམ་གྱི་མགོན་པོ་མཆོག། ཏེ་ནེ་འཇིག་རྟེན་གསུམ་གྱི་མགོན་པོ་དེ་ཏེ་ནེ་འཕགས་པ་ཐུགས་རྗེ་ཆེན་པོ་ཉེ་རང་། ཏེ་ནེ་ཉེ་རང་ང་ཏེ་ནེ་ང་ཞེས་བསྟོད་ད་ཕྱག་འཚལ་ལ་གུས་པས་འདུད་ད་ཞུས་ཏེ་ན་འཇིག་རྟེན་གསུམ་གྱི་མགོན་པོ་མཆོག་ལ་ཕྱག་འཚལ་ལོ། འཇིག་རྟེན་གསུམ་པོ་ཁྱེར་ཏེ་ན་ང་དང་ཞུ་མཁན་ཙོགས་ས་ད་ཅི་ས་འོག་ས་སྟེང་ས་བླ་གོ་ན་འགྲིག་སྟེ་ནོག། ཡང་ན་འདོད་ཁམས་གཟུགས་ཁམས་གཟུགས་མེད་ཁམས་མ་གོ་ན་འགྲིག་སྟེ་ནོག། འཇིག་རྟེན་གསུམ་གྱི་དེ་གསུམ་མི་མགོན་པོ་ཞེ་ན་མགོན་སྐྱབས་དང་དཔུང་གཉེན། ཏེ་ནེ་ཏེ་བོ་སུ་བཞུགས་ཏེ་ནོག། འཕགས་པ་ཐུགས་རྗེ་ཆེན་པོ་ཉེ་རང་བཞུགས་ཏེ་ནོག། ཉེ་རང་ང་ཞེས་ཕྱག་ཕུལ་ལ་གུས་པས་འདུད་ད་སྙིང་ནས་གསོལ་བ་བཏབ་པ་ཞུས་ཏེ་ན་ཏེ་སུས་ཞུས་ཏེ་ན་ཞུ་ན་དག་ས་ད་ང་དང་ཞུ་ནོག། སྔན་མ་སུས་ཞུས་ཀ་རག་ཞུ་ན་དགེ་སློང་མ་དཔལ་མོས་ཞུས་ཀ་རག། ཏེ་ནེ་ཉེ་རང་ངའི་ལུས་ཀྱི་སྒོ་ནས་ཏེ་ནེ་གུས་པས་འདུད་ད་ངག་གི་སྒོ་ནས་བསྟོད་པ་ཕུལ་ལ་ཡིད་ཀྱི་སྒོ་ནས་ཉེ་རང་ངའི་སྐྱབས་སུ་འཛིན་ན། མདོར་ན་སྒོ་གསུམ་གུས་པའི་སྒོ་ནས་ཉེ་རང་ངའི་ཕྱག་ཕུལ་ལ་ཏེ་ནེ་ཉེ་རང་ངའི་སྐྱབས་བཅོལ་ལ་ཞུས་ཏེ་ན་ཏེ་ནེ་སྔན་མ་ཏེ་ནེ་དགེ་སློང་མ་དཔལ་མོས་ཞུས་ཏེ་ན་ཏེ་ན་ཙོགས་ས་ཏེ་ནེ་ང་དང་ཉེ་གནས་ཉུང་ནས་སྲུང་ཟ་ནེ་ང་དེ་ཡང་ཏེ་ན་ཙོགས་ཞུས་ཏེ་ན་འཇིག་རྟེན་གསུམ་གྱི་མགོན་པོ་འཕགས་པ་སྤྱན་རས་གཟིགས་ཉེ་རང་ང་ངའི་ལུས་ཀྱི་གུས་པས་འདུད་ད་ངག་ནས་ཉེ་རང་བསྟོད་པ་ཕུལ་ལ་ཡིད་ཀྱི་སྒོ་ནས་ཉེ་རང་ངའི་སྐྱབས་སུ་འཛིན་ན་ཟེར་ཏེ་འོ་ད་ཏེ་བོ་ཞུས་ཏེ་ན། སྐྱོད་པ་ས་ན་འཇིག་རྟེན་གསུམ་གྱི་མགོན་པོ་མཆོག་ལ་ཕྱག་འཚལ་ལོ་ཞུས་སེ། སྐྱོད་པ་ད་དེ་རིང་ཚིག་གཉིས་པོ་འོ་ཏེ་བོ་ཡིན། ཐུབ་པའི་རྒྱལ་མཆོག་བསྟོད་པས་སྒྲུབ་པ་མཛད་པ་པོ། འཇིག་རྟེན་གསུམ་གྱི་མགོན་པོ་མཆོག་ལ་ཕྱག་འཚལ་ལོ་ཞུས་སེ། སྐྱོད་པ་ད་དེ་རིང་འི་ཁག་པོ་དང་ད་ཁག་གཉིས་པའི་ནང་ཏེ་ནེ་ང་དང་ཏེ་ནེ་འཕགས་པ་ཐུགས་རྗེ་ཆེན་པོ་བསྟོད་པ་མདོར་བསྡུས་པ་ཞུ་མཁན་པོ་ནང་འི་ཚིག་ལྔའོ། བསྟོད་པ་མདོར་བསྡུས་པ་འི་ཚིག་ལྔ་དང་འབྲེལ་བའི་ཐོག་ནས་ང་དང་བསྟོད་པ་མདོར་བསྡུས་ཤིག་ང་དང་མགོ་མང་ལ་ཕུལ་ཏེ་ནོག། དེ་སྟིང་ན་ཏེ་ནེ་ང་དང་ད་ཅི་ཞུ་མཁན་ཙོགས་ས་བསྟོད་པ་རྒྱས་པའོ་ཕུལ་ཅེ་ནོག། དེ་ཕུལ་ཚར་ཏེ་སྟིང་ན་ཏེ་ནེ་ང་དང་མཇུག་མའི་ཀ་ཏེ་ནེ་དེ་བསྟོད་པ་ལ་ཏེ་ནེ་ཕན་ཡོན་ཅི་ཀྱག་ཞུ་ན། འོ་ད་ང་དང་བསྟོད་པའི་ཕན་ཡོན་ཨི་ཟུག་ཡོད་ཀྱག་ཨ་ཟུག་ཡོད་ཀྱག་ཟེར་ཏེ་ང་དང་ཏེ་བོ་ཞལ་ལྟའོ་སྟིང་ན་སྐྱོད་ཅེ་ནོག། འོ་ཟུག་ཞིག་ཡིན། དེ་རིང་ཚར་པོ་ཏེ་ནེ་ཚང་མ་ལ་ཐུགས་རྗེ་ཆེ་ཇུ་ལེ།